ܒܫܦܩܬ ܕܡܪܢ ܝܫܘܥ ܡܫܝܚܐ، ܒܗܝܪܬܐ ܕܪܘܚܐ ܩܕܝܫܐ، ܒܟܠܝܐ ܝܘܚ ܐܕܝܘܡ ܓܘ ܕܐܗܐ ܝܘܡܐ ܩܕܝܫܐ ܕܝܠܗ ܚܕܒܫܒܐ، ܘܝܗܘܐ ܠܗ ܚܕܒܫܒܐ ܕܚܡܫܐ ܕܕܢܚܐ. ܕܢܚܐ ܝܥܢܝ ظهور، ܝܥܢܝ ظهور ܕܡܪܢ ܝܫܘܥ ܡܫܝܚܐ، manifestation. ܘܫܪܘܟܐ ܝܘܢ ܐܕܝܘܡ ܥܡܘܟܘܢ ܓܘ ܕܐܗܐ ܡܪܥܝܬܐ ܕܡܪܬܝ ܡܪܝܡ ܓܘ Jönköping، ܒܕܐܗܐ ܪܙܐ ܐܠܗܝܐ ܩܕ ܟܠܢ ܒܬ ܫܩܠܚ ܠܗ ܩܕ ܗܘܐ ܩܐ ܫܘܒܩܢܐ ܕܓܢܗ̈ܢ ܘܚܛܝܬ̈ܢ. ܡܩܪܘܒܐ ܝܘܢ ܩܕܡܐܝܬ ܣܘܡܦܬܝܐ ܕܝܝ، ܒܣܡܬܐ ܕܪܫܐ، ܩܐ ܐܒܗ̈ܐ ܘܐܢܫ̈ܐ ܕܚܙܡܢ̈ܐ ܕܥܢܝܕܐ ܕܬܚܪܐ ܠܢ ܐܕܝܘܡ، ܘܕܝܠܢܐܝܬ ܐܚܘܢܢ ܒܪܘܚܐ ܡܢܚܐ ܡܫܡܫܢܐ ܓܢ، ܩܕ ܒܛܠܒܐ ܝܘܚ ܩܐ ܕܝܗ ܡܢܝܚܬܐ ܥܠ ܗܝܒܝ ܕܩܝܡܬܐ ܕܡܪܢ ܝܫܘܥ ܡܫܝܚܐ ܡܢ ܓܘ ܕܡܝ̈ܬܐ. ܗܪ ܗܕܟ ܙܐ ܩܐ ܐܚܘܢܗ ܓܘܙܦ ܡܘܢܝܚ ܠܗ ܚܕܟܡܐ ܝܘܡܢ̈ܐ ܡܢ ܒܬܪ ܡܢܗ، ܗܪ ܗܕܟ ܙܐ ܩܐ ܥܢܝܕܐ ܕܐܕܝܘܡ ܡܘܕܟܪܐ ܠܢ ܡܢ ܕܗܘܟ ܡܢ ܕܘܟܢ̈ܐ ܐܚܪ̈ܢܐ. ܗܪ ܗܕܟ ܙܐ ܨܠܘܝܐ ܒܘܬ ܕܐܢܝ ܕܝܢܐ ܡܪ̈ܥܐ ܓܘܢ، ܐܢ ܓܘ ܕܐܗܐ ܡܪܥܝܬܐ ܐܢ ܓܘ ܡܪ̈ܥܝܬܐ ܐܚܪ̈ܢܐ، ܕܡܪܝܐ ܝܗܒܠ ܠܗܘܢ ܚܘܠܡܢܐ ܕܦܓܪܐ ܘܕܢܦܫܐ، ܘܐܢܝ ܕܝܢܐ ܣܢܝܩܐ ܠܒܘܪܟܬܐ ܕܡܪܢ ܝܫܘܥ ܡܫܝܚܐ ܒܛܝܒܘܬܐ، ܘܡܫܦܥ ܒܘܪ̈ܟܬܐ ܥܠܘܟܘܢ ܓܘ ܒܬܘܟܘܢ ܚܕ ܒܚܕ. ܐܕܝܘܡ ܡܫܚܕܬܐ ܝܢ ܐܘܢܓܠܝܘܢ ܕܩܪܐ ܠܝ ܩܐ ܕܝܘܟܘܢ ܝܗܘܐ ܡܢ ܟܪܘܙܘܬܐ ܕܝܘܚܢܢ، ܝܘܚܢܢ ܐܘܢܓܠܣܛܐ، ܕܝܠܗ ܗܘ ܬܠܡܝܕܐ ܙܥܘܪܐ، ܕܟܬܒ ܠܗ ܩܐ ܕܝܢ ܚܕ ܐܘܢܓܠܝܘܢ، ܝܥܢܝ ܚܕ إنجيل ܪܒܐ ܦܪܝܫܐ ܡܢ ܡܬܝ، ܡܢ ܡܪܩܘܣ، ܡܢ ܠܘܩܐ، ܣܒܒ ܒܚܙܝܐ ܝܘܚ ܩܕ ܝܘܚܢܢ ܥܒܪ ܠܗ ܓܘ أعماق ܪܒܐ ܓܘܪ̈ܐ، ܩܕ ܝܕܥ ܠܗ ܩܕ ܡܕܥ ܐܗܐ ܡܪܢ ܝܫܘܥ ܡܫܝܚܐ ܕܐܚܢܢ ܒܐܬܝܐ ܝܘܚ ܘܗܘܡܢܐ ܝܘܚ ܒܫܡܗ، ܒܐܬܝܐ ܝܘܚ ܗܡܫܐ ܠܥܕܬܐ ܘܒܫܩܠܐ ܦܓܪܐ ܘܕܡܐ ܩܕܝܫܐ، ܡܢܝ ܝܠܗ ܐܗܐ ܡܪܢ ܝܫܘܥ ܡܫܝܚܐ. ܠܐ ܫܘܪܐ ܠܗ ܐܝܟ ܡܬܝ ܘܡܪܩܘܣ ܘܠܘܩܐ، ܦܪܝܫܐܝܬ ܡܬܝ ܘܠܘܩܐ، ܩܕ ܗܘܡܙܡ ܠܗܘܢ ܒܣ ܕܐܢܫܘܬܐ ܕܡܪܢ ܝܫܘܥ ܡܫܝܚܐ. ܐܠܐ ܝܘܚܢܢ ܒܘܫ ܙܘܕܐ ܕܥܪ ܠܗ ܒأعماق ܩܕ ܡܚܙܐ ܐܗܐ ܝܫܘܥ ܡܫܝܚܐ ܝܠܗ أزلي، ܡܢܕܝ ܩܕܡܝܐ، ܕܝܠܗ ܒܪܘܢܐ ܕܐܠܗܐ، ܕܝܠܗ كلمة الله، ܝܠܗ Logos، ܝܠܗ the Word of God، ܩܕ ܝܗܘܐ ܥܡ ܕܒܒܗ ܡܢ ܫܪܝܬܐ، ܡܢ ܩܕܡ ܟܠ ܡܢܕܝ ܚܠܝܩܐ ܗܘܝܐ ܗܘܐ، ܩܕ ܗܘ ܝܗܘܐ ܥܡ ܕܒܒܗ. ܐܝܢܐ ܐܝܟ ܕܐܡܝܪܗ ܩܐ ܕܝܢ ܦܘܠܘܣ ܫܠܝܚܐ ܓܘ ܓܠܛܝ̈ܐ، ܐܡܝܪܗ ܐܝܡܢ ܬܘܡܡ ܠܗ ܙܒܢܐ، ܫܘܕܪܗ ܐܠܗܐ ܠܒܪܘܢܗ، ܗܘܐ ܠܗ ܡܢ ܒܟܬܐ. ܐܝܡܢ ܬܘܡܡ ܠܗ ܙܒܢܐ، ܗܝ ܥܕܢܐ ܕܠܙܡ ܝܗܘܐ ܩܕ ܐܠܗܐ ܫܕܪ ܗܘܐ ܒܪܘܢܗ، ܫܘܕܪܗ ܒܪܘܢܐ ܕܝܗ. ܘܐܢ ܐܕܝܘܡ ܐܢܝ ܡܢܘܟܘܢ ܕܝܗܘܘ ܓܡܝܥܐ ܫܡܥ ܠܘܟܘܢ ܩܪܝܢܐ، ܐܝܡܢ ܕܫܡܫܐ ܩܪܐ ܠܗ ܩܐ ܕܝܘܟܘܢ ܡܢ ܐܫܥܝܐ ܢܒܝܐ، ܩܦܠܐܘܢ ܕ48. ܐܫܥܝܐ ܢܒܝܐ ܝܗܘܐ ܩܘܪܒܐ ܕܚܕ 700 ܫܢ̈ܐ ܡܢ ܩܕܡ ܡܪܢ ܝܫܘܥ ܡܫܝܚܐ. ܝܥܢܝ ܗܘ ܝܠܗ ܓܘ BC، 700 ܫܢ̈ܐ ܡܢ ܩܕܡ ܡܪܢ ܝܫܘܥ ܡܫܝܚܐ. ܓܘ ܩܦܠܐܘܢ ܕ48 ܘܓܪܓܐ ܕ17 ܒܐܡܪܐ ܝܠܗ: ܘܐܕܝܐ ܡܪܝܐ ܐܠܗܐ ܩܡ ܫܕܪ ܠܝ ܪܘܚܗ. ܐܕܝܐ ܡܪܝܐ ܐܠܗܐ ܩܡ ܫܕܪ ܠܝ ܪܘܚܗ. ܗܡܙܘܡܐ ܝܠܗ ܒܣ ܕܬܠܝܬܝܘܬܐ ܩܕܝܫܬܐ. ܡܪܝܐ ܐܠܗܐ ܕܝܠܗ ܒܒܐ، ܘܪܘܚܗ، ܪܘܚܐ ܕܩܘܕܫܐ ܩܡ ܫܕܪ ܠܝ. ܩܐ ܡܢܝ ܫܘܕܪܗ؟ ܫܘܕܪܗ ܩܐ كلمة ܕܝܗ، ܫܘܕܪܗ ܩܐ Logos ܕܝܗ، ܩܐ ܗܡܙܡܢ ܕܝܗ، تجسد ܥܒܕ ܠܗ ܓܘ ܡܘܕܝ؟ ܓܘ ܥܘܒܐ ܕܡܪܬܝ ܡܪܝܡ. ܚܙܐ ܠܢ ܚܕ ܒܪܢܫܐ ܐܝܟ ܕܝܝ ܘܐܝܟ ܕܝܘܟܘܢ. ܗܘܡܙܡ ܠܢ ܥܡܗ ܐܝܟ ܚܕ ܒܪܢܫܐ. ܒܟܐ ܠܗ ܥܡܢ ܐܝܟ ܚܕ ܒܪܢܫܐ، ܓܚܟ ܠܗ ܥܡܢ، ܐܟܠ ܠܗ ܘܫܬܐ ܠܗ ܥܡܢ ܐܝܟ ܚܕ ܒܪܢܫܐ، ܒܦܓܪܐ ܘܒܓܢܐ ܘܒܢܦܫܐ، ܒsoul، ܒنفس. ܐܝܢܐ ܗܝ ܥܕܢܐ ܒܚܙܝܐ ܝܘܚ ܗܘܐ ܩܕ ܝܗܘܐ ܡܩܘܡܐ ܗܘܐ ܡܝ̈ܬܐ، ܘܒܣܘܡܐ ܗܘܐ ܣܡܝ̈ܐ، ܘܥܒܕܐ ܗܘܐ ܥܓܒܘܝܬ̈ܐ ܦܪ̈ܝܫܐ، ܝܗܘܐ ܗܝ ܐܠܗܘܬܗ ܕܝܗܘܐ ܛܘܫܝܬܐ ܓܘ ܓܘܒܐ ܕܐܢܫܘܬܐ ܕܝܗ. ܝܠܗ ܒܪܘܢܐ ܕܐܠܗܐ، خالق الكون، ܟܠ ܡܢܕܝ ܟܐ ܝܕܥ. ܩܐ ܒܘܬ ܕܐܗܐ ܐܕܝܘܡ ܒܚܙܝܐ ܝܘܚ ܝܘܚܢܢ، ܝܘܚܢܢ ܐܘܢܓܠܣܛܐ، ܒܟܬܒܐ ܝܠܗ ܒܚܕ ܡܢܕܝ ܩܘܘܡܐ ܝܠܗ، ܓܘ ܩܦܠܐܘܢ 3 ܡܢ ܝܘܚܢܢ، ܒܐܡܪܐ ܝܠܗ ܡܪܢ ܝܫܘܥ ܡܫܝܚܐ ܪܒܐ ܐܢܫ̈ܐ ܗܘܡܢ ܠܗܘܢ ܒܝܗ. ܘܗܘ ܒܐܡܪܐ ܝܠܗ ܠܐ ܝܗܘܐ ܣܢܝܩܐ ܩܕ ܐܬܝ ܗܘܘ ܐܢܫ̈ܐ ܐܡܪܝ ܗܘܘ ܩܐ ܛܘܦܣܐ ܦܠܢ ܐܢܫܐ ܝܠܗ ܚܪܒܐ ܐܢܫܐ، ܝܢ ܦܠܢ ܐܢܫܐ ܝܠܗ ܨܦܝܝ. ܠܐ، ܒܐܡܪܐ ܠܐ ܝܗܘܐ ܣܢܝܩܐ. ܩܡܘ؟ ܣܒܒ ܒܐܡܪܐ ܗܘ ܟܐ ܝܕܥ ܗܘܐ ܡܘ ܐܝܬ ܗܘܐ ܓܘ ܕܒܪܢܫܐ. ܕܐܟܝ ܡܨܐ ܚܕ ܒܪܢܫܐ ܝܕܥ ܓܘܐ ܕܚܕ ܒܪܢܫܐ ܐܚܪܢܐ ܐܢ ܠܐ ܝܠܗ ܐܠܗܐ؟ ܐܢܐ ܠܐ ܝܕܥܢ ܓܘܘܟܘܢ ܡܘ ܐܝܬܢ، ܘܠܐ ܐܚܬܘܢ ܝܕܥܝܬܘܢ ܓܘ ܕܝܝ ܡܘ ܐܝܬܢ. ܐܝܢܐ ܐܠܗܐ ܝܫܘܥ ܡܫܝܚܐ ܟܐ ܝܕܥ ܠܟܣܠܝ ܡܘ ܐܝܬܢ ܘܠܟܣܠܘܟܘܢ ܙܐ ܡܘ ܐܝܬܢ. ܟܐ ܝܕܥ ܓܘ ܠܒܝ ܡܘ ܐܝܬܢ، ܓܘ ܠܒܘ̈ܬܘܟܘܢ ܙܐ ܡܘ ܐܝܬܢ. So ܒܐܡܪܐ ܠܐ ܣܦܝ ܗܘܐ ܠܗ ܓܢܗ ܩܕ، ܣܒܒ ܟܐ ܝܕܥ ܗܘܐ ܟܠ ܚܕ ܒܪܢܫܐ ܡܘ ܐܝܬ ܗܘܐ ܓܘ ܠܒܗ. ܓܘ ܕܐܗܐ ܒܐܡܪܐ ܒܐܬܝܐ ܝܠܗ ܚܕ ܐܢܫܐ ܟܣܠܗ ܝܗܘܐ ܫܡܗ ܢܝܩܕܝܡܘܣ. ܘܐܢ ܡܬܚ ܒܠܐ ܐܝܡܢ ܕܗܡܙܘܡܐ ܝܠܗ ܝܘܚܢܢ ܩܐ ܕܝܢ ܒܐܡܪܐ ܐܗܐ ܐܝܡܢ ܐܬܐ ܠܗ ܟܣܠܗ؟ ܐܬܐ ܠܗ ܒܠܝܠܐ. ܢܝܩܕܝܡܘܣ ܝܗܘܐ ܓܘܪܐ ܕܝܗܘܕܝ̈ܐ، ܝܥܢܝ ܝܗܘܐ ܡܨܢ ܐܡܪܢ ܝܗܘܐ ܓܘ ܕܗܝ محكمة العليا ܕܝܗܘܕܝ̈ܐ. ܝܗܘܐ ܚܕ ܡܢ ܕܐܢܝ 70 ܓܢܬ̈ܐ ܓܘ محكمة العليا، Supreme Court ܩܪܚ ܠܗ، ܣܢܗܕܪܝܢ ܩܪܝ ܠܗ. ܝܗܘܐ ܚܕ ܡܢܝܗܝ ܗܘ. ܐܗܐ ܒܐܬܝܐ ܝܠܗ ܒܠܝܠܐ. ܒܐܡܪܐ ܝܗܘܐ ܡܠܦܢܐ، ܪܒܐ ܝܠܝܦܐ ܝܗܘܐ، ܡܨܢ ܐܡܪܢ ܝܗܘܐ دكتوراه بالشريعة، بالتوراة. ܐܗܐ ܒܐܬܝܐ ܝܠܗ ܒܠܝܠܐ. ܩܡܘ؟ ܣܒܒ كبرياء ܕܝܗ، ܫܘܗܪܐ ܕܝܗ، ܠܐ ܝܠܗ ܒܫܒܩܐ ܩܕ ܐܢܐ ܝܘܢ ܚܕ ܐܢܫܐ ܡܠܦܢܐ، ܝܘܢ ܚܕ ܐܢܫܐ ܪܒܐ ܝܠܝܦܐ، ܕܐܟܝ ܐܬܢ ܗܡܙܡܢ ܡܢ ܚܕ ܐܢܫܐ ܕܝܠܗ ܒܪܘܢܐ ܕܚܕ نجار، نجار. So ܒܐܡܪܐ ܒܐܬܝܐ ܝܘܢ ܒܠܝܠܐ، ܩܕ ܠܐ ܚܙܝ ܗܘܐ ܠܗ ܐܢܫ̈ܐ ܐܡܪܝ ܗܐ، ܕܐܟܝ ܐܢܬ ܚܕ ܐܢܫܐ، ܐܢܬ ܚܕ ܝܠܝܦܐ ܝܘܬ، ܕܐܟܝ ܐܝܬ ܒܚܫܐ ܗܡܙܘܡܐ ܒܚܕ ܐܢܫܐ ܕادعاء ܥܒܕܐ ܝܠܗ ܩܕ ܗܘ ܝܠܗ ܒܪܘܢܐ ܕܐܠܗܐ ܘܥܓܒܘܝܬ̈ܐ ܒܥܒܕܐ ܝܠܗ. ܐܝܢܐ ܗܪ ܐܗܐ ܢܝܩܕܝܡܘܣ، ܘܢܝܩܕܝܡܘܣ ܡܥܢܝܐ ܕܫܡܗ ܝܥܢܝ الشعب المنتصر. ܢܝܩܕܝܡܘܣ، الشعب المنتصر ܫܡܗ. ܐܗܐ ܐܢܫܐ ܗܘܡܢ ܠܗ ܒܡܪܢ ܝܫܘܥ ܡܫܝܚܐ، ܘܗܘ ܓܘ محكمة العليا ܐܝܡܢ ܒܕܝܢܐ ܝܗܘܐ ܩܐ ܡܪܢ ܝܫܘܥ ܡܫܝܚܐ، ܗܘ ܣܢܕ ܠܗ ܩܐ ܡܪܢ ܝܫܘܥ ܡܫܝܚܐ، ܘܗܪ ܗܘ ܝܗܘܐ ܐܗܐ ܢܝܩܕܝܡܘܣ ܐܝܡܢ ܡܪܢ ܛܡܘܪܐ ܝܢܐ، ܒܚܫܐ ܝܠܗ ܒܐܡܪܐ ܒܫܩܠܐ ܝܠܗ ܓܘܠ̈ܐ ܘܟܬܢ̈ܐ ܘܡܢܕܝܢ̈ܐ، ܫܪܘܟܐ ܝܠܗ ܓܘ ܩܒܪܬܐ ܕܡܪܢ. ܘܚܕܟܡܐ ܒܐܡܪܐ ܝܢܐ ܩܕ ܗܘܐ ܠܗ ܚܕ ܡܠܦܢܐ ܪܒܐ ܕܡܫܝܚܝܘܬܐ ܡܢ ܒܬܪ ܕܩܘܒܠ ܠܗ ܡܥܡܘܕܝܬܐ ܘܫܪܟܐ. ܐܝܢܐ ܬܝܡܘܢ ܐܕܝܐ ܚܙܚ ܐܗܐ ܢܝܩܕܝܡܘܣ ܡܘ ܒܬ ܒܥܝ ܗܘܐ ܡܢ ܡܪܢ. ܘܚܕܟܐ ܨܓܐ ܥܒܕܢ ܥܠܝ. ܐܗܐ ܒܐܬܝܐ ܝܠܗ ܒܠܝܠܐ ܐܝܟ ܕܐܡܪܝ. ܐܬܝܐ ܝܠܗ ܩܐ ܡܪܢ ܒܐܡܪܐ ܝܠܗ: ܝܐ ܡܪܢ، ܐܚܢܢ ܗܡܘܢܐ ܝܘܚ، ܐܚܢܢ، ܠܐ ܝܠܗ ܒܐܡܪܐ ܐܢܐ، ܐܚܢܢ، ܡܒܝܘܢܐ ܪܒܐ ܡܢ ܝܗܘܕܝ̈ܐ، ܘممكن محكمة العليا ܙܐ، ܒܐܡܪܐ ܗܡܘܢܐ ܝܘܚ ܕܐܢܬ ܝܘܬ ܚܕ ܐܢܫܐ ܡܢ ܐܠܗܐ ܦܝܫܐ ܝܠܗ ܫܘܕܪܐ. ܚܙܝܡܘܢ، ܡܢ ܐܠܗܐ ܦܝܫܐ ܝܘܬ ܫܘܕܪܐ. ܬܘܡܡ ܠܗ ܢܒܝܘܬܐ ܕܐܫܥܝܐ ܕܐܡܝܪܗ ܩܐ ܕܝܘܟܘܢ 700 ܫܢ̈ܐ ܡܢ ܩܕܡ ܥܕܢܐ، 48، ܐܡܝܪܗ ܡܪܝܐ ܐܠܗܐ ܩܡ ܫܕܪ ܠܝ ܪܘܚܗ. ܢܝܩܕܝܡܘܣ ܬܡܘܡܐ ܝܠܗ ܐܗܐ ܢܒܝܘܬܐ 700 ܫܢ̈ܐ ܡܢ ܒܬܪ ܗܕܟ، ܒܐܡܪܐ ܝܠܗ ܐܢܐ ܒܝܕܥܝܐ ܝܘܢ ܘܗܡܘܢܐ ܝܘܚ ܩܕ ܐܢܬ ܡܢ ܐܠܗܐ ܦܝܫܠܘܟ ܫܘܕܪܐ. ܚܕ ܡܠܦܢܐ، ربي، معلم. ܣܒܒ ܗܝܟ ܚܕ ܐܢܫܐ ܒܐܡܪܐ ܝܠܗ ܠܐ ܡܨܐ ܥܒܕ ܐܢܝ ܥܓܒܘܝܬ̈ܐ ܕܥܒܕܐ ܝܠܗ ܐܠܐ ܡܢܝ ܕܐܠܗܐ ܥܡܗ ܝܠܗ. ܢܝܩܕܝܡܘܣ deep inside، ܓܘ ܠܒܗ، ܗܡܘܢܐ ܝܠܗ ܩܕ ܐܗܐ ܠܐ ܝܠܗ ܚܕ ܒܪܢܫܐ ܥܝܕܝܐ. ܝܠܗ ܒܪܢܫܐ. ܐܝܢܐ ܐܢܝ ܥܓܒܘܝܬ̈ܐ ܕܥܒܕܘܗ ܝܠܗ ناممكن ܗܘܝܐ ܕܐܢ ܠܐ ܝܠܗ ܚܕ ܢܒܝܐ ܓܘܪܐ ܝܢ ܐܠܗܐ ܥܡܗ. ܐܝܢܐ ܢܝܩܕܝܡܘܣ ܠܐ ܝܠܗ ܦܪܡܘܝܐ ܩܕ ܗܘ ܕܝܠܗ ܗܡܙܘܡܐ ܥܡܗ ܝܠܗ الله المتجسد، ܝܠܗ the incarnate God، ܝܠܗ ܗܘ ܐܠܗܐ ܡܓܘܫܡܢܐ. ܐܠܗܐ ܠܒܝܫܐ ܐܢܫܘܬܐ ܕܝܢ، ܐܕܝܘܡ ܒܚܕܪܐ ܝܠܗ ܒܟܠܝܐ ܝܠܗ ܩܡ ܢܝܩܕܝܡܘܣ ܘܗܡܙܘܡܐ ܝܠܗ ܥܡܗ. ܓܘܘܒܐ ܕܡܪܢ، ܚܕܟܡܐ ܓܗ̈ܐ ܡܪܢ ܠܐ ܓܘܘܒ ܠܢ ܠܟܠ ܡܢܕܝ ܕܐܚܢܢ ܛܠܒܚ ܠܗ ܡܢܗ. ܩܐ ܛܘܦܣܐ ܐܚܢܢ ܒܬ ܐܡܪܚ ܗܒܠܢ ܦܠܢ ܡܢܕܝ، ܦܠܢ ܡܢܕܝ، ܚܙܝܬܘܢ ܒܬ ܝܗܒܠ ܚܕ ܡܢܕܝ opposite ܕܐܝ. ܕܪܩܘܒܠ ܕܐܝ. ܦܘܠܘܣ ܫܠܝܚܐ ܒܐܡܪܐ ܨܘܠܐ ܠܝ ܘܛܠܒ ܠܝ، ܐܝܬ ܗܘܐ ܠܗ ܚܕ problem ܓܘ ܥܝܢܐ ܕܝܗ. ܒܐܡܪܐ ܨܘܠܐ ܠܝ ܘܛܠܒ ܠܝ ܩܕ ܫܩܠ ܗܘܐ ܠܗ ܡܪܢ ܒܚܕ ܐܘܪܚܐ ܐܗܐ ܡܪܥܐ ܡܢܗ، ܘܡܪܢ ܒܘܫ ܙܘܕܐ ܩܡ ܡܙܝܕ ܠܗ ܩܐ ܕܝܗ. ܒܐܡܪܐ ܡܠܝܐ ܠܘܟ ܫܦܩܬܝ. نعمة ܕܝܠܗ ܕܝܘ ܩܐ ܕܝܘܟ ܡܠܝܢܬܐ ܝܠܗ ܩܐ ܕܝܘܟ. ܣܒܒ ܚܝܠܝ ܓܘ ܙܒܘܢܘܬܐ ܟܐ ܦܐܫ ܚܙܝܐ. ܘܐܝܡܢ ܕܐܢܬ ܝܘܬ ܙܒܘܢ، ܐܘܦ ܐܢܬ، ܐܝܡܢ ܕܐܢܬ ܝܘܬ ܙܒܘܢ، ܬܪܘܝܬܘܟܘܢ ܠܐܟܐ ܐܘܪܙܐ ܘܢܩܒܐ، ܐܝܢܐ ܚܝܠܐ ܕܡܪܝܐ ܦܠܚ ܒܝܘܟܘܢ ܠܐ ܙܕܥܝܬܘܢ. ܣܒܒ ܠܐ ܝܬܘܢ ܐܚܬܘܢ ܦܠܚܐ، ܐܠܐ ܝܠܗ نعمة ܕܐܠܗܐ ܦܠܚܐ ܓܘܘܟܘܢ. ܐܠܐ ܝܠܗ ܛܝܒܘܬܐ ܕܐܠܗܐ ܦܠܚܐ ܓܘܘܟܘܢ. ܐܠܐ ܝܠܗ the grace of God ܩܕ ܦܠܚܐ ܝܠܗ ܓܘܘܟܘܢ. ܡܪܢ ܠܐ ܓܘܘܒ ܠܗ ܩܐ ܢܝܩܕܝܡܘܣ ܠܒܘܩܪܐ ܕܝܗ. ܠܐ ܐܡܝܪܗ ܗܐ ܐܢܐ ܝܘܢ ܚܕ ܡܠܦܢܐ ܘܐܢܐ ܡܢ ܐܠܗܐ ܦܝܫܐ ܝܘܢ ܫܘܕܪܐ ܘܫܪܟܐ ܕܡܢܕܝܢ̈ܐ. ܠܐ. ܚܙܝܡܘܢ ܡܫܝܚܐ ܓܘܘܒ ܠܗ ܩܐ ܕܝܗ ܚܪܝܫܐ ܐܡܝܪܗ، ܢܝܩܕܝܡܘܣ، ܬܪܘܨܐ ܬܪܘܨܐ ܒܐܡܪܐ ܝܘܢ ܐܠܘܟ، الحق الحق أقول لك. ܐܝܡܢ ܐܡܪ الحق الحق أقول لك، ܐܝܐ ܝܠܗ توكيد، certainty، ܝܠܗ ܚܕ ܡܢܕܝ 100 ܩܐ 100 ܒܥܝܢ ܐܡܪܢ ܩܐ ܕܝܘܟ، ܢܝܩܕܝܡܘܣ، ܦܬܘܚ ܢܬܝܬܘܟ. ܘܐܘܦ ܐܚܬܘܢ ܕܝܬܘܢ ܝܬܝܒܐ ܠܐܟܐ ܘܐܢܐ ܘܩܕܡ ܓܘܘܟܘܢ، ܦܬܘܚܘܢ ܢܬܝܬܘܟܘܢ. ܒܐܡܪܐ ܝܠܗ ܐܢ ܒܪܢܫܐ ܠܐ ܦܐܫ ܡܗܘܨܠܐ ܡܢ ܫܪܝܬܐ، ܡܢ ܒܪܝܫܝܬܐ، ܡܢ ܫܪܝܬܐ، ܠܐ ܡܨܐ ܕܚܙܐ ܡܠܟܘܬܐ ܕܐܠܗܐ. ܢܝܩܕܝܡܘܣ ܡܘܕܝ ܝܠܗ ܒܩܘܪܐ؟ ܡܫܝܚܐ ܡܘܕܝ ܝܠܗ ܓܘܘܒܐ؟ ܩܐ ܢܝܩܕܝܡܘܣ ܐܝܡܢ، ܐܢܐ ܗܡܘܢܐ ܝܘܢ ܢܝܩܕܝܡܘܣ ܟܠܝ ܠܗ ܗܕܟܐ ܓܘܫܩܐ ܝܠܗ ܒܡܫܝܚܐ. ܠܐ ܝܠܗ ܦܪܡܘܝܐ. ܘܐܢ ܚܙܝܬܘܢ ܩܕ ܒܬ ܝܕܥܚ ܠܐ ܝܠܗ ܦܪܡܘܝܐ ܢܝܩܕܝܡܘܣ، ܣܒܒ ܢܝܩܕܝܡܘܣ ܗܠܐ ܦܓܪܢܐܝܬ ܒܚܝܐ ܝܠܗ. ܗܠܐ ܒܚܝܐ ܝܠܗ ܓܘ شريعة. ܓܘ شريعة ܟܐ ܐܡܪܐ ܚܕ ܒܪܢܫܐ ممكن بأفعال ܕܝܗ ܡܨܐ ܗܘܐ ܚܕ ܐܢܫܐ ܒܪ، ܗܘܐ ܚܕ ܐܢܫܐ ܙܕܝܩܐ، ܚܕ ܐܢܫܐ righteous. ܐܝܢܐ ܡܪܢ ܒܥܐ ܐܡܪ ܩܐ ܕܝܗ، ܩܕ ܐܢ ܐܢܬ ܒܥܝܬ ܚܙܝܬ ܠܗ ܡܠܟܘܬܐ ܕܐܠܗܐ بأفعال ܕܝܘܟ، ܒܦܘܠܚܢܐ ܕܝܘܟ، ܗܝܟ ܥܕܢܐ ܡܠܟܘܬܐ ܕܐܠܗܐ ܠܐ ܚܙܝܬ ܠܗ. ܓܪܓ ܗܘܝ ܠܘܟ ولادة جديدة. ܓܪܓ ܦܝܫܬ ܒܪܝܐ ܚܕܐ ܓܗܐ ܐܚܪܬܐ. ܘܢܝܩܕܝܡܘܣ ܒܚܫܝܡܘܬܐ ܦܓܪܢܝܬܐ ܡܢܕܪܫ ܒܕܝܪܐ ܝܠܗ ܩܐ ܡܫܝܚܐ ܓܘܘܒܐ ܚܕ ܐܢܫܐ ܒܪܢܫܐ ܥܝܕܝܐ. ܒܐܡܪܐ ܝܠܗ ܩܡܘ ܡܠܦܢܐ، ܩܡܘ ܡܨܝܐ ܚܕ ܐܢܫܐ ܣܒܐ ܡܢܕܪܫ ܠܟܝܣܐ ܕܝܡܗ ܥܒܪ ܦܐܫ ܡܗܘܨܠܐ؟ ܚܙܝܡܘܢ ܗܠܐ ܚܕ ܒܪܢܫܐ ܗܡܙܘܡܐ ܝܠܗ. ܠܐ ܝܠܗ ܦܪܡܘܝܐ ܐܢ ܡܢܕܝܢ̈ܐ روحانية ܩܕ ܡܫܝܚܐ ܗܡܙܘܡܐ ܝܠܗ ܩܐ ܕܝܗ. ܡܢܕܪܫ ܒܕܝܪܐ ܝܠܗ ܡܪܢ ܡܠܘܦܐ ܝܠܗ ܩܐ ܢܝܩܕܝܡܘܣ. ܒܐܡܪܐ ܝܠܗ ܩܐ ܕܝܗ، ܐܢ ܒܪܢܫܐ، ܦܪܡܝ ܢܝܩܕܝܡܘܣ، ܦܫܩܢ ܠܗ ܩܐ ܕܝܘܟ ܢܝܩܕܝܡܘܣ، ܐܢ ܒܪܢܫܐ ܠܐ ܦܐܫ ܡܗܘܨܠܐ ܡܢ ܡܝܐ ܘܪܘܚܐ، ܠܐ ܡܨܐ ܕܚܙܐ ܡܠܟܘܬܐ ܕܐܠܗܐ. ܝܥܢܝ ܢܝܩܕܝܡܘܣ ܛܠܩ ܠܗ ܐܠܗ. ܬܡܐ ܒܐܡܪܐ ܝܠܗ ܓܪܓ ܗܘܝܬ ܡܢܕܪܫ ܒܪܝܬ ܚܕܐ ܓܗܐ ܐܚܪܬܐ. ܘܗܕܝܐ ܒܐܡܪܐ ܝܠܗ ܒܡܝܐ ܘܪܘܚܐ. ܝܠܗ ܓܘ ܚܕ confusion، ܓܘ ܚܕ ܚܒܛܬܐ، ܓܫܘܩܐ ܝܠܗ ܒܡܫܝܚܐ ܡܘ ܓܘܘܒܢ ܩܐ ܕܐܗܐ ܐܢܫܐ، ܡܘ ܐܡܪܢ ܩܐ ܕܝܗ. ܒܐܡܪܐ ܝܠܗ، ܐܢܐ ܡܢܕܝܢ̈ܐ ܪܒܐ ܙܚܡܬ ܝܢܐ، ܕܐܟܝ ܒܬ ܗܘܝ؟ ܠܐ ܝܠܗ ܒܐܡܪܐ ܗܐ ܡܪܢ ܗܝܪܝ ܩܕ ܦܪܡܝ، ܐܠܐ ܒܐܡܪܐ ܝܠܗ ܪܒܐ ܙܚܡܬ ܝܠܗ ܩܕ ܗܘܝ. ܘܡܪܢ ܒܐܡܪܐ ܝܠܗ ܩܐ ܕܝܗ، ܐܢ ܐܢܬ ܝܘܬ ܡܠܦܢܐ ܕܝܣܪܝܠ، ܐܢ ܐܢܬ ܒܝܩܐ ܝܘܬ توراة والشريعة ܒܐܝܕܐ ܕܝܘܟ ܝܠܗ، ܝܘܬ ܡܠܦܢܐ، ܝܘܬ ܓܘ محكمة العليا، ܟܐ ܕܝܢܬ ܒܢܝ̈ܢܫܐ، ܩܪܝܐ توراة، ܡܘܕܝ ܐܠܗܐ ܡܠܘܦܐ ܝܠܗ، ܡܘܕܝ ܐܠܗܐ ܗܘܡܙܡ ܠܗ ܒܘܬ ܡܝܐ ܘܪܘܚܐ ܓܘ ܐܪܡܝܐ ܘܓܘ ܐܫܥܝܐ، ܡܘܕܝ ܡܘܫܐ ܗܘܡܙܡ ܠܗ ܓܘ تكوين، سفر التكوين، ܐܝ ܩܕܡܝܬܐ ܕܐܡܝܪܗ ܐܠܗܐ ܩܕܡܝܬܐ ܐܝܓܗ ܒܪܐ ܠܗ ܒܐܡܪܐ ܪܘܚܐ ܕܐܠܗܐ ܪܦܪܘܦܐ ܝܗܘܐ ܪܫ ܡܝܐ. ܡܘܕܝ ܒܘܬ ܐܠܗܐ ܦܘܠܛܐ ܠܗ ܒܢܝ̈ ܝܣܪܝܠ ܡܘܪܐ ܠܗ ܓܘ بحر الأحمر، ܡܢ ܕܐܗܐ ܦܬܐ ܡܝܐ ܘܡܢ ܕܐܗܐ ܦܬܐ ܥܢܢܐ ܝܢ ܥܝܒܐ ܒܥܒܕܐ ܛܠܢܝܬܐ ܥܠܝܗܝ ܕܝܗܘܐ ܪܡܙܐ ܕܡܥܡܘܕܝܬܐ. ܕܐܟܝ ܝܠܗ ܦܪܡܘܝܐ ܐܢܐ ܡܢܕܝܢ̈ܐ ܢܝܩܕܝܡܘܣ؟ ܘܐܝܡܢ ܐܢܐ ܘܐܚܬܘܢ ܫܡܥܚ ܠܗܡܙܡܢ ܕܡܪܝܐ ܦܝܫܐ ܡܘܟܪܙܬܐ ܩܐ ܕܝܢ، ܐܝܢܐ ܗܠܐ ܬܚܡܢܚ ܐܝܟ ܒܪܢܫܐ ܦܓܪܢܐܝܬ، ܐܢܐ ܗܡܘܢܐ ܝܘܢ ܩܕ ܪܒܐ ܡܢܢ ܐܝܡܢ ܕܥܒܕܚ ܬܫܡܫܬܐ ܒܬ ܐܡܪܝ ܚܕܟܡܐ ܐܢܫ̈ܐ، ܐܘܐ ܡܝܬ ܠܗ، ܐܘܐ ܕܐܟܝ ܩܐܡ؟ ܝܢ ܚܕ ܐܢܫܐ ܕܘܠܗ ܚܢܩ ܠܗ ܓܘ ܡܝܐ، ܐܘܐ ܕܐܟܝ ܒܬ ܩܐܡ؟ ܚܕ ܐܢܫܐ ܩܕ ܠܗ، ܐܘܐ ܕܐܟܝ ܒܬ ܩܐܡ؟ ܐܘܦ ܐܚܢܢ ܝܕܥ ܠܟܝ ܗܡܙܡܚ ܦܓܪܢܐܝܬ. ܚܕܟܡܐ ܓܗ̈ܐ ܐܝܡܢ ܕܦܚܚ ܪܫܡܝܬܢ ܒܫܢ̈ܐ ܘܒܝܘܡܢ̈ܐ ܠܐܒܕ ܐܒܕܝܢ، ܗܠܐ ܒܚܝܐ ܝܘܚ ܦܓܪܢܐܝܬ، ܣܒܒ ܣܒܪܐ ܕܩܝܡܬܐ ܡܢ ܓܘ ܕܡܝ̈ܬܐ ܠܝܬ ܠܢ. ܢܝܩܕܝܡܘܣ، ܦܬܘܚ ܢܬܝܬܘܟ. ܓܪܓ ܐܢܫܐ ܗܘܐ ܡܢ ܡܝܐ ܘܪܘܚܐ. ܒܐܡܪܐ ܝܠܗ ܦܘܚܐ ܒܕܘܟܐ ܕܒܣܡܐ ܠܗ ܟܐ ܡܚܐ، ܩܠܐ ܟܐ ܫܡܥܬ ܠܗ. ܐܝܢܐ ܠܐ ܝܕܥ ܡܐܝܟܐ ܝܬܒ ܘܠܐܝܟܐ ܟܐ ܐܙܠ. ܟܠ ܚܕ ܐܢܫܐ ܕܒܪܝܐ ܝܠܗ ܡܢ ܪܘܚܐ ܗܕܟܐ ܝܠܗ. ܪܒܐ ܓܗ̈ܐ ܐܚܢܢ ܐܕܝܘܡ ܩܝܠܢܬܐ ܐܝܡܢ ܕܓܘܓܐ ܒܚܙܝܐ ܝܘܢ ܐܝܠܢ̈ܐ ܒܚܫܐ ܘܒܐܬܝܐ. ܐܝܡܢ ܒܚܙܝܐ ܝܘܢ ܐܝܠܢ̈ܐ ܘܛܪ̈ܦܐ ܒܚܫܐ ܘܒܐܬܝܐ، ܒܝܕܥܝܐ ܝܘܢ ܐܝܬܢ ܚܕ ܚܝܠܐ ܡܓܘܓܐ ܝܠܗ. ܘܐܝܡܢ ܐܢܬ ܝܘܬ ܥܡܝܕܐ ܒܫܡܐ ܕܡܪܢ ܝܫܘܥ ܡܫܝܚܐ، ܘܟܠܗ ܣܒܪܘܟ ܘإيمان ܕܝܘܟ وثقة ܕܝܘܟ ܝܠܗ ܒܡܪܢ ܝܫܘܥ ܡܫܝܚܐ، ܐܢܬ ܦܓܪܢܐܝܬ ܠܐ ܓܘܓܬ، ܐܠܐ ܪܘܚܐ ܕܩܘܕܫܐ ܒܬ ܗܘܐ ܡܓܘܓܘܟ ܐܝܟ ܕܗܘ ܗܘ ܕܡܓܘܓ ܠܗܘܢ ܛܪ̈ܦܐ. ܗܘ ܒܬ ܝܗܒܠ حكمة ܓܘ ܣܦܘ̈ܬܘܟ، ܗܘ ܒܬ ܫܒܩ ܠܘܟ ܗܡܙܡܬ ܐܢ ܡܢܕܝܢ̈ܐ ܕܠܐ ܐܢܬ ܒܣܡܐ ܠܘܟ، ܐܠܐ ܗܘ ܒܪܢܫܐ ܕܝܠܗ ܬܝܒܐ ܬܡܐ ܩܕ ܫܡܥ ܠܘܟ ܩܕ ܪܘܚܐ ܕܐܠܗܐ ܐܢܬ ܒܬ ܗܘܬ ܚܕ instrument، ܒܬ ܗܘܬ ܚܕ سماعة ܩܐ ܐܢܫ̈ܐ ܩܕ ܪܘܚܐ ܕܐܠܗܐ ܦܠܚܐ ܝܠܗ ܓܘܘܟ ܝܢ ܓܘܟܝ. ܐܝܢܐ ܐܕܝܐ ܚܕ ܐܢܫܐ ܡܢܢ ܒܬ ܒܩܪ، ܪܒܐ ܨܦܝܝ، ܐܚܢܢ ܦܘܪܡܝ ܠܢ ܡܢ ܒܬܪ ܗܕܟ ܩܕ ܡܪܢ ܗܡܙܡ ܠܗ ܒܣ ܕܡܥܡܘܕܝܬܐ. ܡܢܕܝ ܕܗܘܝܐ ܝܠܗ ܡܢ ܒܣܪܐ، ܒܣܪܐ ܝܠܗ. ܐܢܐ ܦܝܫܐ ܝܘܢ ܒܪܝܐ ܡܢ ܒܒܝ ܡܢ ܝܡܝ، ܐܚܬܘܢ ܡܢ ܒܒܘܟܘܢ ܡܢ ܝܡܘܟܘܢ. ܐܝܟ ܚܕ ܒܪܢܫܐ ܦܝܫܐ ܝܘܚ ܒܪܝܐ. ܐܝܢܐ ܟܒܥܝܐ ܠܢ ولادة ثانية، ولادة جديدة. ܐܝܟ ܕܐܡܝܪܗ ܦܘܠܘܣ ܫܠܝܚܐ ܩܐ ܕܝܢ، ܟܠ ܡܢܝ ܕܒܡܫܝܚܐ ܝܠܗ، ܡܘܕܝ ܝܠܗ؟ ܒܪܝܬܐ ܚܕܬܐ، خليقة جديدة، new creation. ܟܠ ܡܢܝ ܕܒܡܫܝܚܐ ܝܠܗ. ܐܢܐ ܘܐܚܬܘܢ ܐܚܪܢܐ ܠܐ ܝܘܚ ܦܓܪܢܐܝܬ ܒܚܝܐ، ܡܘܚܒ̈ܝ. ܐܚܢܢ، ܐܢܐ ܘܐܚܬܘܢ ܝܘܚ ܓܘ ܚܕ خليقة جديدة. ܗܝ خليقة ܕفساد، ܕܝܗܘܐ ܚܢܩܬܐ ܦܓܪܢ، ܕܝܗܘܐ ܩܛܠܬܢ، ܗܝ ܚܛܝܬܐ ܩܕܡܝܬܐ، ܫܘܒܚܐ ܠܡܪܢ ܝܫܘܥ ܡܫܝܚܐ ܩܕ ܐܕܝܘܡ ܐܡܝܪܗ ܝܘܚܢܢ ܩܐ ܕܝܢ، هكذا أحب الله العالم. ܕܐܟܝ ܕܒܪܘܢܗ ܝܟܢܐ، ܐܠܗܐ ܡܘܚܒ ܠܗ ܠܥܠܡܐ، ܕܐܟܝ ܕܒܪܘܢܗ ܝܟܢܐ ܝܗܒܠ ܠܗ، ܟܠ ܡܢܝ ܕܗܡܢ ܒܝܗ ܠܐ ܬܠܩ ܐܠܐ ܒܬ ܗܘܝ ܠܗ حياة أبدية، ܚܝ̈ܐ ܐܒܕܝܢܝ̈ܐ. ܐܗܐ ܝܠܗ ܚܘܒܐ ܕܐܠܗܐ، ܩܕ ܐܝܡܢ ܐܠܗܐ ܫܘܕܪܗ ܒܪܘܢܗ ܩܕ ܡܐܬ ܥܠ ܩܝܣܐ ܕܙܩܝܦܐ، ܠܐ ܐܬܐ ܠܗ ܐܡܝܪܗ ܩܐ ܕܝܝ ܘܩܐ ܕܝܘܟܘܢ ܗܒܠܘܢ ܠܝ ܚܕܟܡܐ ܙܘܙ̈ܐ، ܗܒܠܘܢ ܠܝ ܚܕܟܡܐ ܙܘܙ̈ܐ ܩܕ ܒܪܘܢܝ ܡܐܬ ܥܠ ܩܝܣܐ ܕܙܩܝܦܐ، ܐܠܐ ܡܓܢ، ܚܘܪܝ، مجانا، ܒܪܘܢܗ ܕܒܚ ܠܗ ܥܠ ܩܝܣܐ ܕܙܩܝܦܐ، ܩܕ ܡܐܬ ܘܚܛܝܬܢ ܛܥܝܢܐ ܠܗ، ܘܡܘܣܩܐ ܠܗ ܠܩܝܣܐ ܕܙܩܝܦܐ ܘܒܩܝܡܬܗ ܩܡ ܝܗܒܠ ܠܢ حياة جديدة. ܗܘ ܟܝܢܐ ܥܬܝܩܐ ܛܠܩ ܠܗ، ܗܘ فساد ܕܝܗܘܐ ܓܘܢ، ܗܘ corruption ܕܝܗܘܐ ܓܘܢ، ܗܘ ܟܠܗ ܛܠܩ ܠܗ ܚܫ ܠܗ، ܘܐܚܢܢ ܒܚܝܐ ܝܘܚ ܥܡ ܡܪܢ ܝܫܘܥ ܡܫܝܚܐ ܒܚܝ̈ܐ ܚܕܬܐ. ܐܝܟ ܒܚܙܝܐ ܝܘܚ ܓܘ ܪ̈ܗܘܡܝܐ، ܦܘܠܘܣ ܫܠܝܚܐ ܐܝܡܢ ܒܟܬܒܐ ܝܠܗ ܚܕ ܓܪܓܐ ܪܒܐ ܥܠܝܐ ܡܥܓܒܢܐ. ܪ̈ܗܘܡܝܐ ܩܦܠܐܘܢ 8، ܒܐܡܪܐ ܝܠܗ: ܒܣ ܡܢ ܐܕܝܐ ܠܝܬܢ ܕܝܢܘܢܐ، ܠܝܬܢ ܕܝܢܬܐ ܩܐ ܕܐܢܝ ܕܝܫܘܥ ܡܫܝܚܐ ܒܚܝܐ ܝܢܐ. ܣܒܒ ܡܘܕܝ؟ ܦܪܩ ܠܗܘܢ ܐܢܝ ܡܢ ܚܛܝܬܐ. ܠܝܬܢ ܐܚܪܢܐ ܕܝܢܘܢܐ. ܐܢܝ ܕܒܪܘܚܐ ܒܚܝܐ ܝܢܐ، ܗܐ؟ ܠܐ ܒܦܓܪܐ. ܝܥܢܝ ܠܐ ܗܐ ܚܕ ܐܢܫܐ ܡܢܢ ܚܫܒ ܩܕ ܐܢܐ ܡܘܥܡܕܐ ܝܘܢ، ܦܪܩ ܠܗ. ܐܢܐ ܕܝܘܢ ܩܐ ܕܝܝ ܠܝܬܢ. ܐܢܐ ܚܪܝܫܐ ܒܬ ܐܣܩܢ، automatically ܒܬ ܐܣܩܢ ܡܠܟܘܬܐ ܕܫܡܝܐ. ܠܐ ܡܘܚܒ̈ܝ، ܠܐ ܥܒܕܝ ܓܢܢ. ܠܐ ܚܫܒܢ ܐܢܐ ܘܠܐ ܚܫܒܝܬܘܢ ܐܚܬܘܢ ܒܬ ܐܟܠܢ ܡܒܣܡܢ ܡܫܘܬܢ ܘܥܒܕܢ ܟܠ ܡܢܕܝܢ̈ܐ ܠܐ ܨܦܝܝ، ܒܬ ܓܢܒܢ ܘܒܬ ܥܒܕܢ ܒܘܚܬܢ̈ܐ ܘܒܬ ܙܪܥܢ ܒܝܫܬܐ ܘܟܠ ܐܢܐ ܡܢܕܝܢ̈ܐ، ܣܒܒ ܐܢܐ ܡܘܥܡܕܐ ܝܘܢ، ܡܫܝܚܐ directly ܒܬ ܡܣܩ ܠܝ ܠܡܠܟܘܬܐ ܕܫܡܝܐ. ܗܝܟ ܥܕܢܐ. ܒܐܡܪܐ ܝܠܗ ܦܘܠܘܣ ܫܠܝܚܐ، ܐܢܝ ܕܒܚܝܐ ܝܢܐ ܒܪܘܚܐ، ܠܐ ܒܦܓܪܐ، ܣܒܒ ܦܓܪܐ ܟܐ ܩܛܠ، ܐܝܢܐ ܪܘܚܐ ܟܐ ܡܚܝܐ. ܘܦܘܠܚܢܐ ܕܦܓܪܐ ܟܠܢ ܒܝܕܥܝܐ ܝܘܚ ܐܝܟ ܡܘܕܟܪܐ ܠܝ، ܒܝܫܬܐ ܝܠܗ، ܩܛܠܬܐ ܝܠܗ، ܫܗܘܬܐ ܝܠܗ، ܣܢܝܬܐ ܝܠܗ، ܟܝܢܘܬܐ ܝܠܗ، ܕܫܡܢܝܘܬܐ، ܐܢܐ ܝܢܐ ܦܘܠܚܢܐ ܕܦܓܪܐ. ܐܝܢܐ ܐܝܡܢ ܕܐܢܬ ܚܝܬ ܒܫܠܡܐ ܘܒܪܗܛܘܬܐ، ܒܚܘܒܐ، ܥܒܕܬ ܪ̈ܚܡܐ ܘܡܚܙܝܬ ܪ̈ܚܡܐ ܘܚܘܒܐ ܠܟܣ ܕܗܘ ܕܝܠܗ ܒܪܩܘܒܠܘܟ، ܗܝ ܥܕܢܐ ܐܢܬ ܒنعمة ܕܪܘܚܐ ܕܩܘܕܫܐ ܒܚܝܐ ܝܘܬ. ܐܝܢܐ ܩܕ ܚܬܡܢ ܗܡܙܡܬܝ ܒܬ ܐܬܢ ܐܡܪܢ، okay، ܡܪܢ ܝܫܘܥ ܡܫܝܚܐ ܫܘܒܚܐ ܠܫܡܘܟ ܩܡ ܡܠܦܬ ܠܢ ܒܣ ܕܡܥܡܘܕܝܬܐ. ܝܥܢܝ ܐܢܐ ܟܠ ܥܕܢܐ ܕܚܛܢ ܓܪܓ ܡܥܡܕܬ ܠܝ؟ ܒܘܩܪܐ ܐܗܐ. ܡܫܝܚܐ ܐܡܝܪܗ ܡܢܝ ܕܠܐ ܝܠܗ ܗܘܝܐ ܓܗܐ ܬܪܝ ܠܐ ܚܙܐ ܡܠܟܘܬܐ ܕܫܡܝܐ. ܝܥܢܝ ܚܕܟܡܐ ܡܢ ܥܕܬ̈ܐ ܕܩܝܡ ܠܗܘܢ ܓܘ ܫܢܬܐ ܕ1700 ܘ1800، ܡܢ ܕܐܢܝ ܕܗܘܐ ܠܗܘܢ ܒܠܕ ܘܩܪܝ ܠܗܘܢ ܓܘ حركة ܕܓܘܓ ܠܗ ܓܘ ܐܠܡܢܝܐ ܘܓܘ ܐܢܓܠܬܪܐ ܚܪܬܐ، Protestants، ܡܘܬܒ ܠܗܘܢ ܐܗܐ ܡܠܦܢܘܬܐ، ܐܡܝܪܗܘܢ ܚܕ ܐܢܫܐ ܐܘܦ ܐܢ ܝܠܗ ܥܡܝܕܐ ܓܘ ܙܥܘܪܘܬܗ، ܐܝ ܠܝܬ خلاص ܩܐ ܕܝܗ. ܓܪܓ ܡܛܐ ܠ30 ܫܢ̈ܐ ܦܪܡܐ ܡܫܝܚܐ ܡܘܕܝ ܝܠܗ، ܘܗܝ ܥܕܢܐ ܕܩܘܒܠ ܠܗ ܩܐ ܡܫܝܚܐ ܗܝ ܥܕܢܐ ܓܪܓ ܡܥܡܕ. ܘܐܗܐ ܝܗܘܐ ܚܕ فلسفة ܒܘܙܘܬܐ ܪܒܐ ܢܘܟܪܝܬܐ ܠܡܠܦܢܘܬܐ ܕܝܫܘܥ ܡܫܝܚܐ ܝܗܒܐ ܠܗ. ܩܐ ܛܘܦܣܐ، ܐܢ ܬܟܪܝܬܘܢ ܐܝܡܢ ܕܐܠܗܐ ܓܘ تكوين ܐܡܝܪܗ ܩܐ ܐܒܪܗܡ، ܐܡܝܪܗ ܒܬܪ ܬܡܢܝܐ ܝܘܡܢ̈ܐ ܒܪܘܢܘܟ ܒܬ ܦܐܫ ختان ܥܒܝܕܐ، circumcised. ܦܐܫ ܥܒܝܕܐ ختان. ܘܩܡܘܕܝ ܐܠܗܐ ܦܩܕ ܠܗ ܩܐ ܐܒܪܗܡ ܩܕ شعب اليهودي، ܐܒܪܗܡ، ܟܐ ܐܢܐ ܗܡܢܢ ܗܡܫܐ ܝܠܗ ܠܐ ܝܠܗ ܝܗܘܕܝܐ، ܝܠܗ ܡܢ ܐܘܪ ܕܟܠܕܘ، ܐܘܪ ܕܟܠܕܘ ܝܠܗ ܓܘ ناصرية، ܒܒܘܗ ܝܗܘܐ ܬܪܚ، ܡܢ ܐܪܥܐ ܕܣܢܥܪ، ܣܢܓܪ ܕܐܕܝܘܡ، ܡܢ ܐܪܥܐ ܕܐܫܘܪ، ܡܢ ܐܬܘܪ̈ܝܐ. ܐܗܐ ܝܠܗ ܗܝܡܢܘܬܐ ܕܝܝ. ܐܝܡܢ ܕܐܡܝܪܗ ܩܐ ܕܝܗ ܒܬܪ ܬܡܢܝܐ ܝܘܡܢ̈ܐ ܒܬ ܗܘܝܬ ܒܪܘܢܘܟ ܦܐܫ ܓܙܝܪܐ، ختان ܥܒܝܕܐ، ܝܗܘܐ ܩܕ ܦܪܫ ܗܘܐ ܠܗ ܗܘ ܛܝܦܐ ܡܢ ܟܠܗ ܛܝܦ̈ܐ ܐܚܪ̈ܢܐ. ܝܠܗ شعب مختار. ܐܚܢܢ ܐܕܝܘܡ ܒܡܥܡܘܕܝܬܢ ܝܘܚ شعب مختار ܕܐܠܗܐ. ܦܝܫܐ ܝܘܚ ܓܘܒܝܐ. ܐܢ ܝܘܚ ܥܡܝܕܐ ܙܥܘܪ̈ܐ، ܝܢ ܐܢ ܥܡܝܕܐ ܝܘܚ 15 ܫܢ̈ܐ، ܝܢ ܡܘܕܝ ܕܝܠܗ. ܐܝܢܐ ܗܝܟ ܥܕܢܐ ܡܢܘܟܘܢ ܚܕ ܥܕܢܐ ܠܐ ܚܫܒ. ܣܒܒ ܡܫܝܚܐ ܐܝܡܢ ܡܘܠܦ ܠܗ ܩܐ ܕܝܢ، ܐܝܟ ܕܐܡܝܪܝ، ܬܡܢܝܐ ܝܘܡܢ̈ܐ ܦܐܫ ܗܘܐ ܓܙܝܪܐ، ܡܨܝ ܗܘܐ ܐܒܪܗܡ ܐܡܪ ܗܘܐ ܩܐ ܐܠܗܐ ܠܐ، ܐܢܐ ܐܝܣܚܩ ܒܪܘܢܝ ܠܐ ܚܕ ܥܒܕܢ ܠܗ ܓܙܘܪܬܐ، ܗܠ ܕܗܝ ܥܕܢܐ ܕܡܛܐ 30 ܫܢ̈ܐ ܒܩܪܢ ܠܗ ܐܝܣܚܩ، ܡܘܕܝ ܝܠܗ ܬܚܡܢܬܘܟ، ܒܥܝܬ ܦܝܫܬ ܓܙܝܪܐ ܝܢ ܠܐ؟ ܠܐ. ܐܠܗܐ ܦܩܕ ܠܗ ܩܐ ܐܒܗ̈ܐ، ܩܐ ܒܒܐ، ܒܪܘܢܘܟ ܓܪܓ ܦܐܫ ܓܙܝܪܐ ܒܬܪ ܬܡܢܝܐ ܝܘܡܢ̈ܐ، ܠܐ ܝܬܒܬ ܥܒܕܬ ܠܝ مساءلة، ܠܐ ܝܬܒܬ ܒܩܪܬ ܚܪܬܐ ܩܐ ܒܪܘܢܘܟ، ܐܢܐ ܒܥܝܬ ܥܒܕܢܘܟ ܓܙܘܪܬܐ ܝܢ ܠܐ، ܣܒܒ ܐܢܐ ܒܦܩܕܐ ܝܘܢ، ܐܢܐ ܝܘܢ ܐܠܗܘܟ. ܐܘܦ ܐܕܝܘܡ ܐܝܡܢ ܕܥܕܬܐ ܒܦܩܕܐ ܝܠܗ، ܣܒܒ ܡܥܡܘܕܝܬܐ ܫܩܠ ܠܗ، ܚܬܡ ܠܗ الختان، ܕܥܒܕ ܗܘܐ ܠܗ ܝܘܚܢܢ ܡܥܡܕܢܐ ܚܬܝܡܐ ܠܗ ܒܡܥܡܘܕܝܬܐ. ܣܒܒ ܡܥܡܘܕܝܬܐ ܝܠܗ ܦܬܚܬܐ ܕܬܪܥܐ ܠܡܠܟܘܬܐ ܐܒܕܝܢܝܬܐ. ܩܐ ܒܒܐ ܘܝܡܐ ܡܠܘܦܐ ܝܠܗ ܡܫܝܚܐ ܘܩܐ ܥܕܬܐ ܡܠܘܦܐ ܝܠܗ ܩܕ ܐܚܢܢ ܙܥܘܪ̈ܐ ܓܪܓ ܦܝܫܚ ܡܘܥܡܕܐ، ܩܕ ܩܒܠܚ ܠܗ نعمة ܕܛܝܒܘܬܐ ܕܪܘܚܐ ܕܩܘܕܫܐ. ܐܝܢܐ ܐܢܐ ܐܘܦ ܐܢ ܝܘܢ ܩܒܝܠܐ نعمة ܕܪܘܚܐ ܕܩܘܕܫܐ ܒܡܥܡܘܕܝܬܐ، ܐܢܐ ܒܬ ܚܛܢ، ܒܬ ܚܠܛܢ، ܒܬ ܢܦܠܢ. ܡܢܝ ܝܠܗ ܚܕ ܐܢܫܐ ܕܠܐ ܢܦܠ؟ ܐܝܢܐ ܠܐ ܝܠܗ ܡܥܢܝܐ ܩܕ ܐܢܐ ܝܘܢ ܒ30 ܫܢ̈ܐ ܒܒܝ ܝܡܝ ܙܥܘܪܐ ܡܘܥܡܕ ܠܝ، ܚܛܐ ܠܝ، ܥܒܕ ܠܝ ܚܕܐ ܚܛܝܬܐ ܓܘܪܬܐ، ܕܥܪܢ ܡܢܕܪܫ ܬܝܡܘܢ ܥܕܬܐ ܡܥܡܕܘܢ ܠܝ. ܚܪܬܐ ܒܬܪ ܬܪܝ ܫܢ̈ܐ ܡܢܕܪܫ ܐܢܐ ܥܒܕ ܠܝ ܚܕܐ ܚܛܝܬܐ ܒܘܫ ܓܘܪܬܐ، ܡܢܕܪܫ ܬܝܡܘܢ ܡܥܡܕܘܢ ܠܝ. ܚܪܬܐ ܡܢܕܪܫ ܥܒܕ ܠܝ ܚܕܐ ܚܛܝܬܐ، ܡܢܕܪܫ ܬܝܡܘܢ ܡܥܡܕܘܢ. مع الأسف ܒܫܡܢ ܐܡܪܢ ܩܕ ܐܢܐ ܥܕܬ̈ܐ ܒܫܢܬܐ ܕ1800 ܠܐ ܦܪܫ ܠܗܘܢ ܒܝܠ ܡܥܡܘܕܝܬܐ ܘܒܝܠ توبة. ܡܥܡܘܕܝܬܐ، repentance. ܡܥܡܘܕܝܬܐ ܘܬܝܒܘܬܐ. ܣܒܒ ܐܢ ܬܟܪܝܬܘܢ الابن المبذر، ܒܪܘܢܐ ܐܣܘܛܐ، ܗܘ ܒܪܘܢܐ ܕܒܒܗ ܗܘܐ. ܐܝܡܢ ܕܚܛ ܫܩܠ ܠܗ ܟܠ ܡܢܕܝ ܘܚܫ ܠܗ، ܚܛܐ ܠܗ. ܐܝܡܢ ܕܥܪܗ ܠܟܣ ܒܒܗ، ܡܘܕܝ ܐܡܝܪܗ؟ ܠܐ ܒܒܐ ܐܡܝܪܗ ܐܢܐ ܠܐ ܝܕܥܢ ܐܗܐ ܡܢܝ ܝܠܗ. ܐܡܝܪܗ ܐܗܐ ܒܪܘܢܝ، ܐܗܐ ܒܪܘܢܝ ܡܝܬܐ ܝܗܘܐ ܘܚܝܐ ܠܗ ܘܬܠܝܩܐ ܝܗܘܐ ܘܦܝܫ ܠܗ ܡܫܝܚܐ. ܐܚܢܢ ܝܘܚ ܒܢܘܢ̈ܐ ܕܐܠܗܐ ܐܘܦ ܐܢ ܚܛܚ. ܐܝܢܐ ܐܝܡܢ ܒܚܛܝܐ ܝܘܚ، ܠܐ ܝܠܗ ܠܙܡ ܦܝܫܚ ܡܘܥܡܕܐ. ܣܒܒ ܚܛܝܬܐ ܝܠܗ ܩܕ ܚܕ ܐܢܫܐ ܦܐܫ ܡܘܥܡܕܐ ܓܗܐ ܬܪܝ. ܣܒܒ ܚܕ ܓܗܐ ܡܢ ܝܡܐ ܟܐ ܗܘܚ. ܠܐ ܡܨܝܐ ܝܡܐ ܬܪܝ ܓܗ̈ܐ ܦܨܠܐ ܠܗ. ܚܕ ܓܗܐ ܡܢ ܝܡܐ ܟܐ ܗܘܚ، ܘܚܕ ܓܗܐ ܡܢ ܝܡܐ ܥܕܬܐ ܒܡܥܡܘܕܝܬܐ، ܒܛܝܒܘܬܐ ܕܪܘܚܐ ܕܩܘܕܫܐ ܒܬ ܦܝܫܚ ܡܘܥܡܕܐ. ܦܪܩ ܠܗ. ܐܝܢܐ ܐܝܡܢ ܕܚܛܚ، ܐܝܟ ܒܐܡܪܐ ܝܠܗ ܝܘܚܢܢ، ܠܐ ܙܕܥܝܬܘܢ ܣܒܒ ܐܝܬܠܢ معزي، ܐܝܬܠܢ ܦܪܩܠܝܛܐ، ܐܝܬܠܢ ܡܪܢ ܝܫܘܥ ܡܫܝܚܐ ܕܝܠܗ advocate، ܕܝܠܗ solicitor ܕܝܢ، ܝܬܝܒܐ ܝܠܗ ܡܢ ܠܥܠ ܘܨܠܘܝܐ ܝܠܗ ܒܚܛܪ ܕܝܢ. ܫܩܘܠܘܢ ܫܡܥܘܢ ܟܐܦܐ، ܡܘܥܡܕܐ ܝܗܘܐ، ܘܩܘܒܠܐ ܝܗܘܐ ܪܘܚܐ ܕܩܘܕܫܐ، ܐܝܢܐ ܡܫܦܪܢܐ ܐܢܫܐ ܝܗܘܐ. ܐܝܡܢ ܦܘܠܘܣ ܫܠܝܚܐ ܐܡܪܐ ܝܠܗ، ܐܢܐ ܩܡ ܡܢܚܣܢ ܠܗ، ܣܒܒ ܚܫܝܚܐ ܝܗܘܐ ܩܐ ܡܢܚܣܬܐ. ܩܡܘܕܝ؟ ܣܒܒ تملق ܥܒܕܐ ܝܗܘܐ. ܐܝܡܢ ܒܐܬܝܐ ܝܗܘܐ ܠܝܗܘܕܝ̈ܐ ܒܓܢܝܐ ܝܗܘܐ ܠܓܒܐ ܕܝܗܘܕܝ̈ܐ. ܐܝܡܢ ܒܚܫܐ ܝܗܘܐ ܠܝܗܘܕܝ̈ܐ ܒܓܢܝܐ ܝܗܘܐ ܠأمم. ܐܚܢܢ ܠܝܬܢ ܓܘܢ ܐܝ ܡܘܚܒ̈ܝ. ܐܢܐ ܒܥܝܢ ܐܡܪܢ، ܡܘܥܡܕܐ ܝܘܚ، ܒܬ ܚܛܚ، ܐܝܢܐ ܐܝܬܠܢ توبة. ܘܐܝܡܢ ܬܘܒܚ، ܐܝܓܗ ܒܐܡܪܐ ܬܘܒܚ، ܠܐ ܝܠܗ ܡܥܢܝܐ ܩܕ ܐܢܐ ܬܟܪܢ ܐܝܓܗ ܕܝܘܚ ܓܘ مدرسة، ܠܐ ܒܥܝܢ ܕܝܢܢ ܚܣ ܠܝ، ܒܝܕܥܬ ܩܕ ܚܕ ܐܢܫܐ ܗܘܐ ܠܗ ܒܟܠܝܐ ܩܕ ܩܪܒ ܩܘܪܒܢܐ، ܐܠܗܐ ܦܚܠ ܠܝ، ܐܢܐ ܚܛܐ ܠܝ ܘܠܐ ܡܛܝܐ ܡܘܕܝ ܡܘܕܝ، ܒܫܩܠ ܩܘܪܒܢܐ، ܚܪܬܐ ܝܘܡ ܬܪܝ ܒܚܣ ܗܘܐ ܠܗ ܡܢܕܪܫ ܚܛܝܬܐ ܒܥܒܕܐ. ܐܠܗܐ ܠܐ ܦܚܠ ܠܢ ܒܐܗܐ ܩܨܬܐ. ܐܝܡܢ ܒܐܡܪܐ ܝܘܬ ܐܠܗܐ ܦܚܠ ܠܝ، that's it. ܗܘ ܓܫܪܐ ܝܠܗ ܐܚܪܢܐ، ܗܪ ܫܡܛܘܟ ܓܪܓ ܠܐ ܕܥܪܬ ܡܢܕܪܫ ܐܠܗ. ܐܝܟ ܒܟܬܐ ܕܠܘܛ، ܐܠܗܐ ܐܡܝܪܗ ܠܐ ܓܫܩܬ ܠܒܬܪܐ. ܐܝܡܢ ܓܫܩ ܠܗ ܠܒܬܪܐ ܗܘܐ ܠܗ ܩܝܡܬܐ ܕܡܠܚܐ ܡܝܬ ܠܗ. ܠܐ ܥܒܕܬ ܚܛܝܬܐ، ܐܝܡܢ ܕܥܒܕܬ ܚܛܝܬܐ ܘܬܘܒܬ ܠܐ ܓܫܩܬ ܠܒܬܪܐ ܐܚܪܢܐ ܠܚܛܝܬܘܟ. ܚܘܫ ܠܩܕܡܐ ܠܢܝܫܐ ܕخلاص ܕܝܫܘܥ ܡܫܝܚܐ، ܕܐܡܝܪܗ ܐܕܝܘܡ ܩܐ ܕܝܢ، ܒܙܒܢܐ ܓܘ عدد 21 ܒܬ ܩܪܝܬܘܢ ܝܠܗ ܡܢܝܢܐ، ܐܝܡܢ ܕܐܠܗܐ ܟܪܒ ܠܗ ܡܢ ܒܢܝ̈ ܝܣܪܝܠ، ܫܘܪܐ ܠܗ ܫܕܘܪܐ ܚܘܘ̈ܬܐ، ܒܩܛܠܐ ܝܗܘܐ، ܒܢܝܨܐ ܝܗܘܐ، ܒܡܝܬܐ ܝܗܘܐ. ܐܡܝܪܗ ܐܠܗܐ ܩܐ ܡܘܫܐ ܡܬܒ ܠܘܟ ܚܕ ܚܘܘܐ ܕنحاس. ܚܕ ܚܘܘܐ ܕنحاس. ܐܝܡܢ ܕܢܝܨ ܠܗ ܚܕ ܐܢܫܐ ܚܘܘܐ، ܓܫܩ ܒܕܗܝ ܚܘܘܐ ܒܬ ܒܣܡ. ܐܕܝܘܡ ܐܝ ܚܛܝܬܐ ܕܣܛܢܐ ܝܠܗ ܒܢܝܨܢ ܝܠܗ. ܐܝܢܐ ܐܕܝܘܡ ܠܐ ܓܫܩܚ ܒܝ ܚܝܐ ܕܝܗܘܐ ܛܘܦܣܐ ܕنحاس ܦܝܫܬܐ ܡܘܬܒܬܐ ܩܕ ܚܝܚ ܒܝܗ، ܐܠܐ ܒܬ ܓܫܩܚ ܠمخلص ܕܝܢ، ܠܙܩܝܦܐ ܕܡܪܢ ܝܫܘܥ ܡܫܝܚܐ. ܐܝܡܢ ܒܚܛܝܐ ܝܘܢ ܓܫܩܢ ܠܡܪܢ ܝܫܘܥ ܡܫܝܚܐ، ܦܚܠ ܠܝ ܡܢ ܓܢܗ̈ܝ ܘܚܛܝܬ̈ܝ، ܚܛܝܬ̈ܝ ܒܬ ܦܝܫܝ ܦܘܚܠܐ ܒܕܡܗ ܙܟܝܐ ܕܬܘܦܚ ܠܗ ܒܘܬ ܚܛܪ ܕܝܝ ܚܛܝܐ. ܫܘܒܚܐ ܠܫܡܘܟ ܝܐ ܡܪܢ، ܩܕ ܐܢܬ ܚܝܘܟ ܝܗܒܠܘܟ ܒܘܬ ܚܛܪ ܕܝܢ. ܫܘܒܚܐ ܠܘܟ ܡܪܢ ܩܡ ܝܗܒܬ ܠܢ ܡܥܡܘܕܝܬܐ ܡܢ ܣܘܪܘܬܢ، ܚܩܪܐ ܠܫܡܘܟ، ܚܕܝܐ ܝܘܚ ܕܝܘܚ ܩܘܒܠܗ. ܫܘܒܚܐ ܠܘܟ ܡܪܢ ܩܕ ܐܢ ܐܢܐ ܚܛܐ ܠܝ ܐܘܦ ܐܢ ܝܘܢ ܥܡܝܕܐ، ܐܢܬ ܒܬ ܦܚܠܬ ܠܝ ܐܢ ܬܘܒܢ ܡܢ ܟܠ ܠܒܝ. ܫܘܒܚܐ ܠܘܟ ܡܪܢ ܩܕ ܐܢܬ ܒܬ ܝܗܒܬ ܠܝ ܡܠܟܘܬܐ ܐܒܕܝܢܝܬܐ، ܐܢ ܥܒܕܢ ܗܘ ܡܢܕܝ ܕܐܢܬ ܒܣܡܐ ܠܘܟ. ܐܢ ܡܚܒܝܬܘܢ ܠܝ، ܦܘܩܕܢ̈ܝ ܢܛܘܪܘܢ. ܡܪܢ ܝܫܘܥ ܡܫܝܚܐ ܗܘܐ ܗܝܪܢܐ ܩܐ ܟܠܢ. ܨܠܢ ܨܠܘܬܐ ܕܡܨܝܐ ܡܪܝܐ ܦܚܠ ܓܢܗ̈ܢ ܘܚܛܝܬ̈ܢ، ܒܚܫܚ ܠܢ ܫܪܪܐ ܦܚܠ. ܫܪܪܐ ܡܪܢ.